Spooky. Well, Got it. Yeah. ဒီပတိပစ္စည်းတတိယပိုင်းတတိယပိုင်းလို့ဆိုတော့ယင်အမှန်တကယ်တော့အဓိပတိပစ္စည်းနှစ်ကျင်းဆိုလို့ရှိရင်နှစ်ကျင်းဟောပြီးရင်အတော့ကိုပဲပြည့်စုံဖို့နေပါတယ်သို့တော်ညာလည်းပဲ ပထပညာဝါရကထုတ်ပြီးတော့ယင်အာရမဏဓိပတိသုံးချက်စုကုသိုလ်သုံးချက်အကုသိုလ်သုံးချက်အပြာဒသုံးချက်အဲ့ဒါကို ထုတ်ပြခြင်းတို့အဓိပတိပစ္စည်းတတိယပိုက်ကိုဆက်လက်ဟောကြားတာဖြစ်ပါဒီတော့အဓိပတိလို့ဆိုတာကိုဘုန်းကြီးတို့ဓမ္မပရိသတ်အပေါင်းသူတော်ကောင်းတို့အကြီးအကဲအကြီးအမှုဆိုတာကိုနားလည်ပြီထိုက်တန်ပုဂ္ဂိုလ် အဓိပတိပုဂ္ဂိုလ်ပေါ့အဲ့တော့အဓိပတိအနေအဖြင့်အကြီးမှုဖြစ်တဲ့အတွက်ကြောင့်စိတ်စေတသိက်ရုပ်တရားတွေပေါ်မှာကြီးမှုတဲ့အဓိပတိပေါ့အဲ့ဒီအဓိပတိအဲဒီမှာမနေ့ကပြောခဲ့တဲ့သံသာအဓိပတိကိုဒီနေ့ကပေါ့သံသာအဓိပတိ ဝရိယာဓိပတိစိတ်တာဓိပတိဝိမာန်တာဓိပတိလေးချက်ကိုဟုတ်ကဲ့အခုပဌာန်းပညာဝါရကထုတ်ပြီးတော့သုံးချက်စုလို့ပေါ်တယ်ပေါ့ဘုန်းကြီးတို့
ကုသလောဓမ္မောအကုသလကုသလသဓမ္မသအဓိပတိပစ္စယေနာပစ္စယော ကုသလောဓမ္မောကုသလသဓမ္မသအဓိပတိပစ္စယေနာပစ္စယော နံပါတ်၈ကုသလောကုသိုလ်ဖြစ်ကုန်သောဓမ္မောတရားတစ်ခုက ကုသလသဓမ္မသကုသိုလ်ဖြစ်ကုန်သောတရားတစ်ခုအားအဓိပတိပစ္စယေနအဓိပတိပစ္စဖြင့်ပစ္စယောဥပါကာရကောကောင်းသောမသွေကျေစုပြုတတ်ပါပေသောဤကုသိုလ်ကကုသိုလ်ကိုကျေစုပြုအဓိပတိပစ္စယေနကျေစုပြုအာရမဏ အာရမဏဒီပဒီအာယုံပြုပြီးတော့ကျေစုပြုတယ်ကုသိုလ်ကုသိုလ်ကနေပြီးတော့ကုသိုလ်ကိုကျေစုပြုတယ်အဲ့ဒါပါလေဘုန်းကြီးတို့တရားနာပရိသတ်စဉ်းစားရကုသိုလ်ကကုသိုလ်ကိုကျေစုပြုတယ်ကုသိုလ်ဆိုတဲ့စကားကိုအရင်ရှင်းပြပါမယ်ကုသိုလ်လို့ဆိုတာပါလေ အပြစ်မရှိတဲ့အလုပ်တွေကိုလုပ်တာအကုန်လုံးကုသိုလ်ပါပဲအနာဝိဇ္ဇာနဲ့ကာမနဲ့အပြစ်မရှိတဲ့အလုပ်ကံဆိုတာအလုပ်ပေါ့အပြစ်မရှိတဲ့အလုပ်ကိုဘာနဲ့လုပ်ရသလဲစိတ်နဲ့လုပ်ရပါအလုပ်ပေါ်မှာအဓိကထားပြီးတော့ပြောတာမဟုတ်ဘူး အလုံးဆိုတာအကြောင်းတရားပဲကုသိုလ်လို့ဆိုတာအလုံးလုံးတာကိုကုသိုလ်ပါပဲလူတွေကုသိုလ်လုပ်ကြတယ်သင်္ကန်းလူကြတယ်ဆွမ်းလူကြတယ်ကြောက်လူကြတယ်ပြည့်စုံတဲ့ဘာလူတန်းကြတယ်ဒါအလုံးအဲ့ဒီကုသိုလ်ရဲ့အကြောင်းတရားကိုကြည့်မယ်ဆိုစေတနာ စေတနာဟာဘိကဝေကာမဝဒာမိတဲ့ဖရာဟောစေတနာလူတယောက်ရဲ့ခန္ဓာကိုယ်ထဲမှာစိတ်နဲ့အတူဖြစ်တဲ့စေတနာပေါ့စေစေတနာဒီနှစ်ခုကိုရှင်းပြပါမယ်စေလို့ဆိုတာကအာယုံကိုသိတတ်တဲ့သဘောတည်စိတ်အာယုံကိုသိတဲ့ သဘောသည်စိတ်အယုံသီးတတ်တာကစိတ်လို့ခေါ်တယ်စေတနာကနှိုးဆော်တိုက်တွန်းတဲ့သဘောစိတ်ကစိတ်ပဲစေတနာကစေတသိက်လို့ခေါ်ပါစိတ်ကနာစေနာကစေတသိက်စိတ်နဲ့စေတနာကြီးအတူတူဖြစ်ပြီးတော့အတူတူပြတ်တော့ တဘောတည်းဖြစ်ပြီးတော့တဘောတည်းပြတ်တယ်လူတယောက်ရဲ့ခန္ဓာကိုယ်ထဲမှာဒါနာကုသိုလ်ပြုလုပ်ရှင်တယ်ပေါ့လူရှင်တယ်ပေးရှင်တယ်လူတန်းရှင်တယ်ပေါ့လူတန်းရှင်တဲ့စိတ်ဖြစ်လာတယ်အဲ့ဒီစိတ်ကကုသိုလ်စိတ်ဖြစ်လာတာ အဲ့ဒီလူတန်းရှင်တဲ့စိတ်ထဲမှာစေနာပါပိသတ္တလူတန်းရှင်တဲ့စိတ်နဲ့စေတနာနဲ့အတူဖြစ်ပေါ်ပြီးတော့လာဖြစ်တော်လေအတူတူပြတ်တော်လေအတူတူပဲစေနာပြတ်တော်လေစိတ်ပြတ်တော်တာပဲစိတ်ပြတ်တော်လေစေနာပြတ်တော်တာပဲ စေနာကောင်းတော်လေးစိတ်ကောင်းတာပဲဒီတော့စိတ်နဲ့စေနာနဲ့ဟာတပြည့်ညီတဲ့
atudu pija. Dabrelo, seka tinsha de. Sedanaga, tilado, matinsha bubo. Atudo pite. Sayna, sedana, atu pibe, matinja ni daga, seipi. The lousy of the bopo bali. Eddie sedanana, atu pite, teago. Kudo, Eddie sego, kudo, seduswa. Kudo zelo soda. A kaute de rathanda machibu. Kudo loso de faboga. Sidanana say that a two pite. But lo say to a pite, let one meal de say doe. Shamba de say doe. Kilin de say doe. One meal de. Shamba de. Say shamba de. Kilin de. So Yabazo, so Kalu Yat. So Kalu de Aga, Mimi Kalu de Songo. Saradaw Dangado de Aya Paya Pompe, Thongso de Deca. Lovely G. Bido, another genu de Yam. Oh, nga, the Nelo Shabuda, the Manelo Shabuda de Songo. Bangaro Himyadu, Aya Baya Pompe Bonsor of Uya de Edu, Sigi Mathidi, Womyo de Sig Chippo. Womyo de Sig Sura, Wanda de Sig, Shamba de Sigpo, Gilin de Sig. Eddie Shima City at Gilin Bido, Womyo de Sig to Pinne. Womyo de Sig Gilin de Sig, Kuzu Sigbe, Ada Kuzu Sigo, Kuzu Sura Dababi. Odawada, Myanmar Mudu, a two the pin body. Udo lode, Gudo lode, so song, Ludana, Gudo, Gudo Lutinya. Thinga Ludana, Gudo Lutinya. Gudo Luzu, a song, Bengaha, Gudo Yi, a yaw, the other pit. The gate canda godema, pipola de. These song would Ludana, say, can daddy say. Thing I would Ludaro, say, can body say, Nabi, at a Kudu. Gavinero, Eddie Kudu say, a mere shidrazo, Mashibu. Mimi cannot go to ma. Canada, Lamin Gido, so de Canada, mia. Uba, T. Bean, so de Piet, D. Piet, a Madame Yamad. Eddie said, Nana say, I pull up your lap, pull up your lender. I'm a damn young neighbor. Eddie said, You say, not to a poor widow, Pierre Lobeba. Say the Naye, flat diga, Janet, Handa Gutima. Say they are, say Nadia, do it. Pierre Lobeba, Uber TV, Abbe, Pierre Lob, Yado, Lebe. Eddie, say Naye, flat di. Sadi Suda, Kanagodema, Jaye Debo, Mabio Bebu. Bayo Jaye the Lazu, a two people at Jayeda. Dayo Punido Sabega. Vanda Neda Gama Nama, Na Nero Zadi Rabado. Vanda Neda Gama Nama, Na Nero Zadi Rabado. La we did than they did to Anna, the Miami, we be see to. Andane Ludo diawi, Odia Nadia was rather Ona, a saint. Ida Gamma Nama, Gogo, Suzu, Miu Miu Pamba, Kangu Koro, Kudo, the Amuti, was it not the Amuti? Nirosa Mane a Jow Alios or Uba TV Abbey Chobel Lady Hito. Babazo Lonzon Cabin, Majan Juin Ah. Na Nirosa D. Chobel Dodi Mahoba She. The Miami a Jubila She in Gagala, the Miana. La, we did not make me a daughter Quimba of Gauz or Jilly Kaye Nego. Nay, do I not? Nay, do I eat? You'll never me think, say, be my valley.
Nirozadi uba ti me azen se yap kana shin bin shou biao do ya le gong do yi. Ti kudu se na du ha. Ludan se kana ma phi po la de sai chan ba mu sai ji lin mu bo de sai chan ba sai ji lin de kudu se na du ha uba ti bin a phin khana de thamin gi lo so de khana le twe ma pyet do pyet do be ma a di sedana ye a chain tat di ga khana ko the ma cha yi de upama a phin pe me so yin bo de เสบ็ดเป็นบ่เสบ็ดเป็นโหဖြတ်တောက်ပြီးတော့ခွေးချမ်းစိတ်ပြလိုက်လို့ရှိဘယ်နေရာကအသီးသီးတယ်ဘယ်နေရာကအပွင့်ပွင့်တယ်ဆိုတာဘယ်နေရာမှမရှိဘူးအပွင့်ပွင့်နေနေရာတည်းမရှိဘူးအသီးသီးတယ်နေရာတည်းမရှိဘူးဘုန်းကြီးတို့တရားနာပရိသတ်တို့စဉ်းစားပါနော်เสบ็ดเป็นโหခုတ် ချက်ပြီးတော့ကြည့်လိုက်အသီးပင်နေရာကအသီးကလေးအပွင့်ပင်နေရာကအပွင့်တယ်ဆိုတာမရှိဘူးအပွင့်ပွင့်တဲ့နေရာလည်းမရှိအသီးပြီးတဲ့နေရာလည်းမရှိသုံးရသော်လည်းပဲအချိန်တန်တဲ့အခါအပွင့်ပွင့်လာတယ်အသီးပြီးလာဒီသစ်ပင်ကပဲအပွင့်ပွင့်လာတယ်အသီးပြီးလာအပွင့်ပွင့်တဲ့နေရာအသီးပြီးတဲ့နေရာဘယ်နေရာလဲဆိုတာ လက်နဲ့ဆုပ်ကြိုက်ပြီးတော့မပြနိုင်သလိုလက်ညှိုးညွှန်ပြီးတော့မပြနိုင်သလိုပဲဒါဥပမာပဲလူတဦးတယောက်ရဲ့ခန္ဓာကိုယ်သေးမှာပြုလုပ်တဲ့ဒါနပီလာဘာဝနာဆိုတဲ့ကုသိုလ်ကောင်းမှုကစေနာကိုဘလို့မှဖြစ်ပြီးတော့ပြတ်တော့တဲ့စေနာဣသတိစေနာစေတနာရဲ့ဖတ်ဒီပေါ်တယ် အဲ့ဒီစေနာရဲ့ဖတ်ဒီကိုဘယ်နေရာမှာရှိပါတယ်လို့ကြိုက်ပြလို့မရဘူးအကျိုးပေးလာတဲ့အရှင်ခါမှဒီစေနာကရောလူချမ်းသာနတ်ချမ်းသာလူဘဝနတ်ဘဝဗြဟ္မဘဝစသည်အပြင်အကျိုးပေးတယ်ပေါ့ချမ်းသာတဲ့အကျိုးပေးအဲ့ဒါရောဒီစေနာဆိုတာကုသိုလ်ပါပဲကုသိုလ်ကြောင့်စိတ်ချမ်းသာတယ် စိတ်ချမ်းသာတယ်ဆိုတာကုသိုလ်ပဲအလုံးအခေအစဉ်တန်တန်မရှိပါဘူးတဲ့လူတန်းစေကနာမှာစိတ်ချမ်းသာမှုရတာအဲ့ဒါကုသိုလ်ပဲလို့ဘုန်းကြီးတို့တရားနာပြိဿတ်မှတ်တော့ပါကုသိုလ်နဲ့ပတ်သက်ပြီးတော့ပဋ္ဌာန်းရှင်းတဲ့မှာဘုန်းကြီးရှင်းပြပေးတာဒီတော့ကုသိုလ်ဆိုတဲ့စကားအတိတ်ကိုသိပြီဘဝတကူမှာဘုဒ္ဓဘာသာနေအဖြင့် ကြည့်မြတ်တဲ့ကုသိုလ်ဆုံးမှုရှိပါတယ်ဂရုံကတ်တော်ဆိုတဲ့အလေးမြတ်အလေးအမြတ်ပြုတဲ့ကုသိုလ်ဆုံးမှုနံပါတ်၁ဒါနာကုသိုလ်နံပါတ်၂သီလကုသိုလ်နံပါတ်၃ဝိပဿနာကုသိုလ်သမထကုသိုလ်ဝိပဿနာကုသိုလ်ပေါ့ဗျာဘာဝနာကုသိုလ်လို့ခေါ်တယ်ဒီနှစ်ကုသိုလ်ဒါနာကုသိုလ်လည်းပဲအပြည့်ကင်းတယ် အကျိုးပေးတယ်ပေါ့စိတ်ချမ်းသာမှုရတယ်ဒါနလုပ်တဲ့အခါသီလကုသိုလ်နဲ့သီလစောင့်တည်တဲ့အခါစိတ်ချမ်းသာမှုရတယ်အပြည့်ကင်းတယ်ဗမာတကုသိုလ်ဝိပဿနာကုသိုလ်နဲ့စိတ်ချမ်းသာမှုရတယ်အပြည့်ကင်းတယ်ကုသိုလ်တွေပေါ့ကောင်းပြီဒီလူတယောက်ရဲ့တဘဝအတွင်းမှာပေါ့ဒါနသီလဘာဝနာကုသိုလ်ကောင်းမှုတွေကိုပြုလုပ်တယ် ပြုလို့စေခဏမှာဖြစ်တဲ့စိတ်ကိုမဟာကုသိုလ်စိတ်လို့ခေါ်မဟာကုသိုလ်စိတ်အမတန်ကြည်လင်တဲ့စိတ်အဲ့ဒီကုသိုလ်မဟာကုသိုလ်စိတ်ဖြစ်ပြီးတော့ရင်မိမိလှုပ်ထားတဲ့ကုသိုလ်ကောင်းမှုကိုစာကာနှုတ်သတိအနေအဖြင့်နှစ်ပေါ်တိုင်းလာဘုတ်တိုင်းကြားပလိစေ ဘလောက်ကြကြပေါ့အာယုံပြုတ်လိုက်တိုင်းပြုတ်လိုက်တိုင်းမှာအလေးမြပြုတ်လိုက်တယ်ပေါ့အာယုံကလေးလေးနက်နက်အာယုံပြုတ်လိုက်တိုင်းသောမနသမဟာကုသိုလ်စိတ်ဖြစ်ပြန်ပြောမယ်နော်နားလေအောင်လူတယောက်မှာတဘဝလုံးမှာ
Dorukan so the chile de kudodu, pulo atota chili. Azanegan so de Ameda legend bid of Payashi go de Padisa de Tea Tide, Songa de Banga de Yanga de so chili. Adlo Nesin de die, Ludane de kudo jado, Azanegan kudu, call it Azena, a legend kudo. Garugan Sura Payati Pude Chosa Pude Lele Nana Tavana Madejo, Sabido Payati Chosa Kimia de Kudo Gomu, Puloda, Hanga Pude, things of Pude, at a Garuga Loco, Garuga Kudu Loco. At the Lord Lele Nana Kudo, Garuga Kudu Loco de Sura Mata. As I now go to Zodaga, a me map that legend be dog, Unaga, Pony Broke, a die. Enga Pia was Sondo Gade, Pando Gade, Doga de Piachi Gode, but this say there, Meda Bode, Nizzi Leda, we better not there, Ato de Chumati, Eda, Azanika, Hopa. I did go to sheep. I did go to sheep, do ye? He could do that, maybe I'll go on that. I'm hope. Goma, a mayade, 3 yard, a shindai. Ma, Benny, I'm a blue good, look at Bali Malay. Sika, say good chance, they like it, the day they be. Go look gay bude, good do it, I don't think my tina. Go look at it, good do it, Manitane, I love the rope, yes, it came, I'm here, the rope. Manoa Dora so de Siti Martina. Ah, Veniama Jo Sau Ludagede. Veniama Venga Ludam, Veniama Payata Su Dikede, Veniama Yenuigane, two located, Sati Abhi. Kudo Gamunde, I own two bido, Piampo Lade, Kudo, I own two day, Kudo Lord Damo, Kudo Lada Tamata. Aramana busy na atibidi busy na busy o atibidi busy pibi. Kodong a poyo do sabi ma abya do thagam ni me mahasi di yu sekari ma pike bu ti lenga lenga amadan jiji de mahasi di yu ti thagam. They will give the gun in or say the yee ma be there, don't you? You know, got a bit of baby, the fat beetle. Say the will then they hear Tombo with the city babe. I don't do that also, beetle. No go. I am your Indian with the car, the no no my thing, beetle. Call you good. But no no my thing, beetle. Pair, I don't do kite boy. No do they pair ye, mazin the ye. He loved Gigi, Imiala Gigi, and he met it, say, the ye iron do up there. Many are ye iron dune. Iron do be the Danath now with say at yonder. Pongido has on with him, I do the middleman. They can endure that is Danath now with say at yon or Paddy, who so. Danath now with say at yon so that I got party. Mimi Ludaki, they feed the meadow body. ที่ได้เห็นอาซาบีหลุดดังเกเรเปสิองค์ษาเวยอกกาพระปทุสิทธิเบลละเบเนเบลละเบเนมาฮาเบเนยามาบาลุเกเรเปมาเจ้าสอกเกเรเบเนยามาเป็นงานลุเกเรสัตติอาเปอะดิหลุดดังเวโกซาวนะเตบิดเยมัตตาดานะมาเวสยาจันลุขออายุบิวเนออู ခေတုံကမင်းတွေစီစဉ်ထားတာဘယ်တော့ကောက်ထားကလေးကြီးအဘိယဒုဒ္ဒဂံနေမင်းကလည်းပဲသူရေးသမျှသူပြုလို့ရေးသမျှကုသိုလ်တွေအကုန်မှတ်တမ်းတင်တာသေခါနေမှာအဲ့ဒီမှတ်တမ်းတွေကိုတစ်ခုစီတစ်ခုစီအမတ်တရားကဖတ်ပြဘာရောက်လဲအာယုံပြုနေအောင်လို့အာရမနာအဓိပတိဖြစ်အောင်လို့ อารามนาอธิปติဖြစ်အောင်လို့အာယုံပြုနေအောင်လို့ဖတ်ပြတယ်။ဒီလောက်ကြီးကြီးခန်းနာတဲ့အလှူဒါနတွေဘုရားကြီးတည်တော့မဟာစေတကြီးဆောက်လို့လူတတ်တာတွေသတိမရဘူး။ဘယ်လောက်ပဲဖတ်ပြဖတ်ပြ
ตัวที่มันนี่ต้องยินดีได้ตั้งแต่ยามที่ต้องตัวที่มันทุบยาเลยบ่ถ้าหน้าจะบ่าวถ้าจะส่งดูเกิดอะไรเราเป็นสติอะเราดีแต่ตั้งแต่ดูเกิดส่งเวสติอะไปดอกอายุบิวิดอวันเมื่อวันเดวันเดพี่ไปดออารมณ์หน้าที่ไปดีพี่ไล่เด็กกูฟูไอ้เด็กกูฟูเส้นนั้นเป็นวิญญาณเชื่อว่าสุบะถ้าโดนที่เราเปลี่ยนรูดได้ไปกับปาลี ไม่มีพิโลธาเลยกุศลเดียวก็อายุพิเดียวพิเดียวสติอารมณ์ไม่อาจได้มาเอ้ยละอัตเลตเดียวกุศลลุ่มลุ่มไปเด้ออารมณ์นั้นที่ไปดีพี่เนี่ยเด้อเดี๋ยวอายุเลี้ยเลี้ยนเนี่ยอายุพิทวารเลยกุศลอาจจะมหากุศลสิพี่เนี่ยโอ้ดาบ้าจะมาลุ่มยูดีพอดีอารมณ์นั้นที่ไปดีพี่เอาลุ่มไม่มีพิโลธาเลยกุศลเดียวก็ สากานุตติโพยิโตสาเบะสากานุตติโกโอดานุตติพะยาโกอายุบิเดสิธัมมานุตติเตยาโกอายุบิเดสิโพยิเราสมานุตติเสวะเทพสากานุตติสุอาชิตมีลูดันทาเดอุโบธานาด้วยธานากุโสด้วยทาเดอเมนะณะลงตรงเนี่ย ไม่มีรูดันท่าเดดานากุดูเดอายุบิวบิดอนั่นลงซุนนั่นลงซุนสิ่งที่มาอารมณ์ปวดได้ปวดได้สิ่งใดสิ่งใดมาไอ้ละมหากุดูเส้นได้เพี้ยนเดดากุดูเดียกากุดูเดียวเจสุบิวเดสุเอวปัทานเดวนาโรมาปัทานเดวนาโรปิญญาวายมาดีใจกว่าตากุดูโลดามโอกุดูเลวตาธรรมตาอารมณ์นาเบสีนาเบสีโย เนาะอุดรต้องเชื่อใจได้บ่ทีนี้เราโกงแล้วเราไม่ติดกูไม่โกงเลยโกงตัวเราจะห่อออกมาเลยเราในบ้านเนี่ยเชื่ออากุดโลดามโออากุดเลวตาดามตาอารามนาเป็นสิเอนาเป็นสิโยปัตมากุดูเนาะกูอากุดูพี่ละอากุดูเจ้าพี่กูจะกุดูพี่ได้ด้วย อากุโตเจ้าผู้วิโรกุโตพิจารณาอากุโตโลดามโมอากุโตพิโกโตเดียดกูกากุตละละดามะตากุโตพิโกโตเดียดกูอาอดีบดีปิสยีนาอดีบดีปิสยีเพนปิสยโยอุปาการะโกกาวโสมาด้วยเจสุบุญญาบาเบโรอีนับอันนี้เกี่ยวอากุโตกุโตนะกู กูดูท่าเดกูดูเดียบอ่ะคุณนั่งฟังยี่ปีก็ได้หรอบอกว่าจะคุ้มมาบูดาบาดาพี่ดีอะไรอ่ะลูดายลูดายอันนี้อเมียสุดาคุ้มกับมูดีลูกผู้ยาดาบาเป้ดานากูดูลูกผู้ยาเดตีลากูดูสาวดีผู้ยาเดวิบัตนาบาวนากูดูพ่อเมียผู้ยาอันนี้เจ มีอะไรอาดูเด่นๆเลยอาดูผู้ใหญ่ไปไอ้ตัวกู้ตัวพิโรดเดียค่ะแต่ช่วงแต่ไหนเด็กปกุศลนายโยงวยอินอายโยเสนาอาวัตุอาแต่ไหนเด็กปกุศลว่าจีจีจีรู้จักเจ้าอีเดสาวเฮียอีเดตีกู้เว็บบอดีลูดันเลยเจ้าเจนานาเย่เย่โยโย่ลูดัน เนี่ยที่พิเศษมีอะไรพิเศษสุดยอดเลยไอ้ที่ลูดันท่าเด็กกู้ตัวด้วยก็บาปเจ้าสอนโลภะเด็กที่มานะพิเศษอากุโตพิเศษกู้ตัวเจ้าบิบิโดอากุโตโลดามโอกู้ตัวเลวตาธรรมะตาอากุโตกู้ตัวเจ้าบิบิโดอากุโตพิลาบุกิโอ้ลูดันท่าเด็กพิเศษอุตส่าห์ด้วย ตาดนี้ก็สาวด้วยเจ้ากำแพงประตูสี่ด้วยดูดังเหตุผลเดียวอายุดูผู้ดมีตาดนาโดนเนี่ยเป็นแต่เด็กสอนเด็กงานเจ้าเสพพิเศษเดียวลูดันเนี่ยอายุดูผู้ดมีตุสิกิมาปะพี่งานเราลูนัยเดียวปกุโลกามาไม่ชิบุเทนเลยงานเราลูนัยเดียวปกุโลกามาชิบมั่วบุงานตัวเราเย่เย่โยโย่
မြတ်စွာဘုရားသာသနာတော်အတွက်သူတန်းခဲ့တာပဲဆိုပြီးတော့အဲ့ဒီလူတန်းတဲ့ကိစ္စနဲ့ပတ်သက်ပြီးတော့လောဘဖြစ်တာဒိဋ္ဌိဖြစ်တာမာနဖြစ်တာဒိဋ္ဌိကပါလေဆုလံငါလူကအမျက်ဆုံးပဲငါတော့မြင့်မြတ်တဲ့အလူကိုဘယ်သူမှမလူဖူးဆိုတဲ့စိတ်ပေါ်လာရင်ဒိဋ္ဌိစိတ်မာန သူများကိုအထင်ပေးတယ်ငါသာလှူနေတယ်ဆိုတာအဲ့ဒါမာနကုသိုလ်ကိုအမှိန်ပြုပြီးတော့အကုသိုလ်ကုသိုလ်ပြုလုပ်ပြီးတော့အကုသိုလ်ဖြစ်တဲ့စိတ်လောဘဒိဋ္ဌိမာနဖြစ်ပြီးဒါကြောင့်ဘုန်းကြီးတို့ဗုဒ္ဓဘာသာဝင်သူတော်စင်တွေဟာကုသိုလ်ရှင်ဖြစ်တဲ့ပုဂ္ဂိုလ်က လောဘမဖြစ်ဘူးဒေါသမဖြစ်ဘူးမာနမဖြစ်ဘူးဒိဋ္ဌိမဖြစ်ဘူးအလူတကာအလူမတွေပေါ့လေဖရာတကာဖရာမတွေကြောက်တကာကြောက်မတွေဆွမ်းတကာဆွမ်းမတွေငါလူတွေဆွမ်းပဲငါလူတွေသင်္ကန်းပဲဆိုနေလောဘဖြစ်ပြီဆွေးနေတာဒိဋ္ဌိဖြစ်ပြီငါတော့မလူနေဘူးဆိုမာနဖြစ်ပြီ ကုသိုလ်ကိုအကြောင်းပြုပြီးတော့အကုသိုလ်ဖြစ်တော့တာပြန်ပြီးတော့စဉ်းစားကြည့်ပါကုသိုလ်လို့ဆိုတာအလောဘအဒေါသအမောဟကုသိုလ်ပြုလို့တဲ့ဆိုအလောဘအလောဘဆိုလောဘမရှိတဲ့စိတ်မိမိပိုင်တဲ့ပစ္စည်းကိုသူတပါးကိုပေးလှူတယ် သူတပါးကိုစွန့်ကြည့်လိုက်တယ်ပေးလို့တယ်နှမျောမဖက်ပေးနိုင်ရဲ့ရဲ့ရိုးရိုးပေးလို့တယ်ဆိုအလောဘပဲမိမိပိုင်ဆိုင်တဲ့ပစ္စည်းကိုသူတပါးကိုပေးလို့တာလောဘမရှိဘူးအလောဘစိတ်နဲ့ပေးလို့လောဘရှိရင်ဖိထားမှာပေါ့ဒါငါပစ္စည်းပဲမပေးဘူးဆိုပြီးတော့ဖြစ်မှာလောဘမရှိပေနဲ့အလောဘစိတ်နဲ့ပြုလုပ်တဲ့ကုသိုလ် ကုသိုလ်လုပ်တယ်ကုသိုလ်ပြုလုပ်တယ်ဆိုတာလောဘမရှိတဲ့လူတွေကုသိုလ်လုပ်ကြတာလောဘရှိတဲ့ပုဂ္ဂိုလ်ကကုသိုလ်လုပ်ဖို့နေသေးသာသာဒီပြည့်စုံတဲ့ဘုရားတခါတဲ့သိသိပြီးတော့မဆာရမတော့ရသိသိရှိရသိသိပြီးတော့သူများမပေးရပြည့်တဲ့နေသာသာသိတာဒါအဲ့ဒါလောဘကြောင့်လောဘမရှိတဲ့လောဘအားနေတဲ့ပုဂ္ဂိုလ်ကုသိုလ်လုပ်တယ် ရဲ့ရိုးရိုးကုသိုလ်တရားတွေလုပ်တယ်အဲ့ဒါအလောဘစိတ်အလောဘစိတ်နာပြီးတော့ဒိဋ္ဌိမာနမဖြစ်ဘူးမုဒ္ဒဇာကိုပယတ္တပါနေဝောသကရတောဒါနတဝိပါကရတောတဲ့ဘုရင်တို့စပါရမုဒ္ဒဇာကိုလွတ်လွတ်ကျွတ်ကျွတ်လက်ဖြတ်တယ်လို့ပဲသူလက်လက်ဒီမာနေပြီးတော့ပြည့်စုံတကူကိုကြိုက်ပြီးတော့လွှတ်ချလိုက်တယ်ဖြတ်ပြီးတော့လွှတ်ချလိုက်တော့ ကိုယ်လည်းမရှိသောသလိုပေါ့စိတ်တွေကမုဒ္ဒဇာကလူတန်းတွေဆိုတာဆိုတဲ့လူတန်းတွေဆိုတာဒီလိုရဲ့ရောရောမငိ့ွက်ပြတဲ့ဒါအလိုပါအဆွေးလမ်းမကြည့်တော့ဘူးဒိဋ္ဌိကင်းတယ်လူတန်းတဲ့ပုဂ္ဂိုလ်မှာမာနမရှိရဘူးမာနလို့ဆိုတော့ထောက်လို့တဲ့စိတ်ပေါ့ဒီပုဂ္ဂိုလ်ကထင်ကြီးတယ်စောစောပဲကဘုန်းကြီးပြောခဲ့သလိုငါပဲထူနိုင်တယ် သူများကိုမထီလေးစားပြုတာအဲ့ဒါမာနအဲ့ဒါလောဘတိတ်ဒီမာနတွေအကုန်လုံးဖြုတ်ပြီးတော့ပေပြီးပေသက်ပြီးတော့ရေကုသိုလ်ဖြစ်အောင်လှူဒန်းရတယ်မဟုတ်လို့ရှိရင်ကုသိုလ်ကိုအကြောင်းပြုပြီးတော့အကုသိုလ်ဓမ္မကုသလသာဓမ္မသာအဓိပတိပစ္စေနာပစ္စယောအကုသိုလ်ကုသိုလ်အကြောင်းပြုပြီးတော့အကုသိုလ်ဓိပတိဖြစ်တော့ပြီဒါပဋ္ဌာန်းရှင်းတာဒီမှာနော် နံပါတ်၃အဗျာဒောဓမ္မောကုသလသဓမ္မသအဗျာဒပစ္စည်းအဓိပတိပစ္စည်းနာပစ္စယောအဗျာဒောဓမ္မောကုသလသဓမ္မသအဓိပတိပစ္စည်းနာပစ္စယောအဗျာဒောဓမ္မောအဗျာဒဖြစ်သောတရားတစ်ခုက ကုသလသဓမ္မသကုသိုလ်ဖြစ်ကုန်သောတရားတစ်ခုအားအာရမဏပစ္စယေနအာယုံပြုသောအပြင်ပစ္စယောဥပကာရကောကောင်းစွာမသွေကျေးဇူးပြုရပါပေတော့ဤ။ဘာပြော
Abhyagata, abhyagata soda. Bale, kudo le moho. Agudo le moho. Kudo moho, agudo moho. Jatega bale. Eldeaye, Kariya deaye, weba deaye, at abhyagata. Hana pito de pupu miaha. Eldea, weba dea de shinete. Kariya dea de shinete. Dio, Hana pito de pupu, Hana pito bema, Odi kanaguji shinete. Kanagui a jo, a tebuadonga, a jo dea kalu, a jo weba dea shinete. ตัวเดียวเลยวิบัติได้ชื่อนะเดียวตัวเราหันหน้าไปตัวเดียวปุ๊บก็กริยาเสร็จแล้วกูตัวเสร็จแล้วไม่พอกูอากูตัวเสร็จแล้วไม่พอกูปิวกามีอะไรมาจากกูตัวปิวกามีอะไรมาจากอากูตัวเราลงมาไม่ใช่ดอกปุ๊บกูตัวเสร็จปิวกามาแต่กริยาอาจจะไปได้เสร็จไม่พอเดี๋ยวหันหน้าปุ๊บก็เมื่อสิ โสดาปัตติมัญญะปกติกามิมัญญะอนาคามิมัญญะอรหัตตมัญญะโสดิมัญญะ4ภาคก็อปยาสะได้ปุคคุปะชิมปะบ่ครับแม่ปฐมมัสโสดิมรรคยะได้ปุคคุปะโสดาปันลูกขอโสดาปันลูกโสดาปฐมมรรคยะจิตาได้ปุคคุปะโสดาปันลูกขอ ดูเดียแม่กูอยากจะได้ปุ๊กปกติการลูกขอตาเดียแม่กูอยากจะได้ปุ๊กอนาคารลูกขอสะดุ้งทำมาเราส่งแม่กูอยากได้ปุ๊กอาหารตาอาหารตาอาหารตาลูกขอได้แม่เลี้ยบากูอภัยยาได้กุศลใจไปเชื่ออาตาบุไอ้ที่อาหารตาปุ๊กก็แม่กุศลใจกูยังไม่รู้สิ่งใดได้ปุ๊ก เปลี่ยนไปแล้วสิ่งที่ได้ปุ๊บเอ้าพวกนี้ดูสาเบก้ากริยาสิ่งเนี่ยมหากริยาสิ่งเนี่ยสิ่งที่ได้ก็ครบไปเลยยานาทั้งนั้นเป็นยานาเช่นเดียวกันเลยเปลี่ยนไปแล้วพวกนี้ดูสาเบมาแม้กับเพลินซะในบ้านน่ะพิเศษว่ากันที่บ้านที่โตที่เนี่ยกิเลสเดือดซะพิเศษว่ากันที่วานวา โสดาบันพิโสดิโสดาปัตติปัญญาโอยาโสดิโสดาบันเดียวสิแม้กูสิ่งที่เนี่ยผู้กูสิ่งที่เนี่ยในบ้านมีเนี่ยบุตรแก่ที่เด็กกี่เดือนตาเป็นเด็กกี่เดือนตาดูสิ่งที่เอ้าโสดาบันผู้กูยี่ทุนเดินเส้นอะไรอ่ะบ่แม้กับเพลินซะในบ้านนั้นพิเศษว่ากันที่บ้านนี้โตที่เนี่ยกี่เดือนเดือนซะจุดยันเด็กกี่เดือนตาสิ่งที่เนี่ยบุ อากูดูงาเปล่าเปล่าเปล่าเลยแต่ที่วิจิกิจเปล่าเปล่าท่าไปเลยส่วนสิ่งนี้ไอ้ที่พิเศษว่าขนาดนี้นะสิ่งนี้เนี่ยบ่ไอ้เราก็สโลยิตบ่ก็ยิ่งท่าโสดาบันสิ่งนี้นั่นนะว่าการกระทำนี้ไม่กูอยากได้การกระทำปุ๊กสิ่งนี้นั่นไม่ตู้บุอนาคามีไม่กูอยากได้ปุ๊กสิ่งนี้นั่นไม่ตู้บุฮันนาปุ๊กก็จะต้องไม่ตู้บี้ฮันบุตมีบุ โอ้ดูดับเบิลคุยพี่บอกแบบนี้แม่กับเพื่อนสาวในบ้านนั้นพี่สาวก็ที่บ้านนี้ตัวที่เนี่ยกี่เลเวลเวลสาวพี่สาวก็ที่วานวานแม่ผู้ในบ้านเป็นจังสิ่งที่ฟิกาเช่นตัวตัวเป็นมาจากสิงคโปร์ดีโซดาปัตติมัญญาเดโซดาบันปุกโกะพี่สาวก็หน้าเงาบ้า มาดับปกติการมีแม่กูอยากได้ปุ๊กกูว่าปกติการปุ๊กกูว่าพิเศษขนาดงาปะอนาคามีแม่กูอยากได้ปุ๊กกูว่าพิเศษขนาดงาปะตู้ดูเบ็ดต้องบ้าสุดตัวดับเบิลปุ๊กกูปกติการปุ๊กกูอนาคามปุ๊กกูพิเศษขนาดสองงาจีงาจีสิงงาจีจีพิเศษขนาดสองสิ่งที่ได้สิบปุ๊กเลยกูอยากได้แม่ผู้ในบ้านกูสิ่งที่ได้สิบ หันหน้าปุ๊กก็จะเอาที่เราไม่ปุ๊กแม่บุญในบ้านเป็นยังสิ่งที่ติดกับเช่นโน้ตตัวเองไม่ใช่สิ่งอับอาย
Taja arha ape gango, a jamashi, Bobby the mule, in seco, coyo, pizzo, and yambedi. Anna Boguma, secum, or polite or secum beauty. Did I hand up the Bogo, a kunga jode, Odia, a weaver, Korea, the other, Bagudo, Saint Apia, Bido, Saint the Yana, Flampy of Polly. Jolu de Debega. Anna Chedo de Pogo, see, three other de Macuzo, Pianguido singing. Oh, Nadi, Matasin, Nasin, Thompson, listen, Elgobi, Nazon, I had that Macu, singing Bido. See, they say, Margaria, say, Yanachin, they say, quote. I don't ye, Yodia, Hanna Pogo is singing there, Yogi Bacaria, Piagata, call it. Macuzo, Poguzo. Singing this thing, Mahakriya, Yana Thambio, Yanachin, they say. Kuzoga Nebido, Abiagada Nebido, Kuzo, Jesu Pude, they are. Kuzoga Nebido, Abiagada, Jesu Pude, they are soon what? The Kuzo, sing that Padabido, Long Chapel. Now, Aguzo, that Padabido, Long Chapel, when you go by me. Aguzolo, Damo, Aguzola, Damata. Aramana busy na busy yo. Agu the Lord Damo, Agu the Pigon, the Ataguga. Agu the leather, Damada, Agu the Pigon, the Atagu Aramana busy na Ion Bido Abbey. Busy yo, Uba Gara go, Gauzo Madre, Jesu Buda Babedo e. Agu the one, Agu the wood, Jesu Bu. เกตุบโยมเนี่ยบ่งนี้โลลูโลกมาตะกามาด้วยซีบ่เยชาจักแล้วมวยวันเจ้าอั่วซีบ่เยไล่ชาจักกาวเดตมะอาซิวะอลุโกลุบิโดซีบ่ชาจักเดมะกาวเดเมษาอาซิวะโกลุบิโดเยซูซีบ่ชาจัก ก็ได้ลงในสีบ่ชาได้ไม่ก็ได้ลงในสีบ่ชาจ้ะไอ้สีบ่ชาโลยาละติปิสิบ่ดิสีบ่ชาได้อโจกก็พาสิทธิ์ได้ชาตะเลยโลกมาสแกนตาเห็นได้สิทธิ์ลูกจําตาผิดเห็นได้ปฏิผิดเห็นได้สิทธิ์ปิสิองค์ษาชาปิ๊ดตะติผิดเห็นได้สิทธิ์ปิสิองค์ษาชาจ้ะโลภไปโลภสิทธิ์น่ะอลุโลในยาดีกระเด ตะไนงานลงตะไดเปโลปริยตนะวันษาไล่ชาจายงลงเดปุพพะตะမျိုးกัมปณีลงเดปุพพะตะမျိုးเอโลกะมาอลุမျိုးမျိုးဥယျာปัญญาไส้เดปุพพะผู้ลงเนี่ยกูผู้ไอ้ที่อลุลงเดลูกูตะเนี่ยโลภะเปโลภะไส้เนี่ยหนีပြီးတော့ရှာလိုက်တယ်ဖြစ်စီ တွေ ဝိသမလောဘအလွန်ကြည့်ပြီးတော့ရှာတဲ့ပြည့်စစ်လောဘကြောက်ပဲ။တမအာဇီဝဆိုတဲ့မကံဟိုရှာတာလေလောဘကြောက်ပဲ။မိစ္ဆာအာဇီဝဆိုတဲ့မကောင်းမှုအမှတ်မွေးတာလေအာလောဘကြောက်။လောဘကြောက်ရလာတဲ့ပြည့်စစ်တွေကိုစဉ်းစားတာအာငါတော်ကျမ်းပါနေပြီ။လောဘကြောက်ပဲဖြစ်စေတမအာဇီဝကြောက်ပဲဖြစ်စေမိစ္ဆာအာဇီဝကြောက်ပဲဖြစ်စေပေါ့။ လောဘအကြောင်းပြုပြီးတော့ရှားတာတွေရွှေလို့ငွေလို့အတော်တော်ရှမ်းတာတွေကိုရှမ်းတာဒါတွေကိုပြန်ပြီးတော့စဉ်းစားကိုရှားခဲ့တော့ငါဘာနဲ့ရှားခဲ့တယ်လောဘနဲ့ရှားခဲ့တယ်ရလာတဲ့ပစ္စည်းစူးစောင်းပြီးတော့ရှမ်းတာတဲ့ပစ္စည်းတွေကြည့်အာငါနေမအိတ်ညမအိတ်နေမတော်ညမတော်ငါလိုက်ရှားခဲ့တဲ့ပစ္စည်းတွေပါလား မိမိချာဖွေအတတ်တဲ့ပြည့်စုံကိုတခါတည်းဖုန်းရတော့ပဋ္ဌာန်းဒေသနာတော်နဲ့ပြောမယ်ဆိုရင်ရာဂံကရုဏာကတောတာအတာဒေတိအဘိနန္ဒတိရာဂောဥပ္ပစ္စတိဒေါမနတာဥပ္ပစ္စတိရာဂံသူနှစ်သက်မြန်လို့တဲ့ပြည့်စုံဥစ္စာတို့ကရုဏာကတောပြန်ပြီးတော့အလေးမြတ်အာယုံပြုပြေဝဲတန်းသူ Busy Ozado, Ava, Dedi, Faya, Nitha, Say, Abina, Nidhi, Nitha,
Rago Raga, the obvious Adichi, Dobna Thang, says Ujin, the obvious Adi, cause of Mother Pipoilai. Mimi Ada, the busy with Chap, we so Ada, the busy with Zilla. Lady Nana Zilla, my daughter Mote, Lady Nebute, Toro Bimakan, we don't Chap, we Ada, the busy. Toro Sumi, so me, say take a sense of Bido, one that. นิพพานนี่อภินันนี่นิพพานนี่วันตานิพพานได้วันตาได้ราคะโสดิสิโทสะโสดิสิอนุมัติได้กาโทสะโสดิสิผิดอนุญาติได้การาคะโสดิสิผิดอกุโลกิโลบานะชาติได้ปิสิโกกุกุโกตรอชำนาญนี้รู้สิเกมาเปลี่ยนไปแล้วกูลุกขึ้นได้ไกลขึ้นได้กูเปลี่ยนเส้นซาไปแล้ว เนี่ยดาติอะดาโลภะจองเปลี่ยนไปแล้วอกุโลผิดล่ะแต่จออกุโลธรรมอกุโลละตะธรรมะตาชาวุติชาเกติปิสิกะโลภะจองอกุโลจองอกุโลจองยะดาติปิสิกะเปลี่ยนไปแล้วเส้นซะเดเอาล่ะชาเดปิสิกะกะกะชาเกยะดาเปโลสุบิแล้วเปลี่ยนไปแล้วเส้นซะไปแล้วตะคาเดโลภะผิดเด มานะปิเตติฏฐิปิเตสุโลหิเหอะระอกุโลโยอกุโลผิดตาเปนอกตะบอกกุตโลธรรมอกุตละตะธรรมตะอารมณอะอธิปติปิเสนะปิเสยกุตโลกุโลภิกขุโพธรรมโมเตอะตะกุกะอกุตละตะธรรมตะอกุโลภิกขุโพเตอะตะกุอา อธิปติปิเสยนะอธิปติปิเสยภิเสยโยอุปการกะกอกาวโสมะตวยเจซุปุตตะปาเวโตอิกุโลเตยะกะอกุโลผิดเตยะโกเจซุปุอกุโลโกกุโลกะลีลินะนะอารมณ์ปุโลมะยะปุเจซุปุปะกุโลธรรมอกุโลละตะธรรมตาโจโลเนเนเปชิ่งปะบะเม อกุโลบลาโลโลกว่ากุโลโลยิเจซอดาเปโลมะติดงาโลลูตวยเอลโลทีญามิงอกุโลเดตัยอาจีเนจีอกุโลเดตอรอลุกเกวีกุโลลุบบาโดลากุโลลุลุยิดิอกุโลเดอกงเจซอดาเปอกุโลกุโลนะพาเทไลเดปออะเดเปกะ อกุโลโลเตปุคคุกุโลเนี่ยพาเทพี่တော့ยาล่ะလို့မိဘရှိပဋ္ဌာန်းเจตนาတော့ကမရဘူးလို့ဆိုရပါပဲပညာဝါရကအกุโลธรรมောอกุโลละตะธรรมตะอธิปติปิเสยนะปิเสยောဒီတော့กุโลธรรมောอกุโลละตะธรรมตะอืมกุโลธรรมောอกุโลละตะธรรมตะဘာပြောလဲ อกุโลกุโลก็เลเล่นๆน่ะอายุปุโลยะดล่ะโหลပြောท่าได้ๆไม่อาจได้กูรู้สึกอกุโลปุโลท่าได้ปกติอ่ะกุโลเนี่ยอกุโลย้อนลงไม่อยากรู้สัวดาเทียนชามะเทศน์นงก็ไม่ตีเกได้ไอ้สิ่งก็တော့ดีแล้วอกุโลลงท่าล่ะกว่ากุโลลงป่าวสัวกุโลเนี่ยជីជីลง กุโลเนี่ยជីជីลงတော့ရင်အကုသိုလ်ရဲ့ជីជីလုံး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 တော့ရင်အကုသိုလ်ရဲ့ជីជី
Flow down the one that you are measuring, that mea ye pony do the mabadari ma duyari po, malika, what do you do? Malika mi vyat, lama mahobu. Kodala mi aga mahedi devi mi vyatau yi pite po, namado yi pite. Maha ava dida aludana soda, nasena ngagade, a kong kambido tude aludana.
nene no no aluda ga mho bu no aluga puggo de ma phaya amu pyu de kileta adawa kon kan le de ahanda bau 900 ahanda bau 900 chue in bien tv yi de la a kya kya na na bo de chi ga the paper kha aso ตะเถิงดาตะเถิงดาเนี่ยปิสิติของสุสินตะกุบาเตะไปถ่าว่าตัวดาเปล่าไม่ได้อกอลงสุสุบ่บลาคอนเฟลซอ Macau de Agudo Aramana Tibidi Swama Boy. Aramana Tibidi. Macau de Aung Sai Suizo. Godala Mango Lenyake de Agudu Kanduo Bola. Godala Mango Lenyake de Agudu Kanduo Agudo say the Coup Bola to a sender. Oh. Adi. ဘယင်ကြီးကိုလိန်ညာဖျားရောက်ပြီးတော့ပြောခဲ့တယ်အမှားလေစွာအဲ့ဒီစိတ်ကလေးတစ်စိတ်ကစူးတဲ့စိတ်ကြောက်သေသောသေသောတော့ဘယ်မှာသွားဖြစ်နေတော့ဆိုအဝိသိ 9 ရက်ခံ ကုသိုလ်လုံးတာကကုသိုလ်အကျိုးပေးမှာသိချာအကုသိုလ်လုံးတာကလည်းအကုသိုလ်အကျိုးပေးမှာသိချာကုသိုလ်တရားကိုအကုသိုလ်ဖုံးလို့မရဘူးအကုသိုလ်တရားကိုကုသိုလ်တရားနဲ့ဖုံးလို့မရဘူးအကုသိုလ်ကအကုသိုလ်လမ်းပဲကုသိုလ်ကကုသိုလ်လမ်းပဲတလားစီဆိုတာမှတ်ထားပါဒီအကုသိုလ်အလို့ကအကျိုးပေးတယ်ကပေးကိုပေးမယ် လူတယောက်ဒီဘဝမှာဘလောက်ပဲကုသိုလ်ကောင်းမှုတွေလုပ်မစင်မိမိပြုလုပ်ထားတဲ့အကုသိုလ်အကျိုးကပေးကိုပေးမှာအရှင်အားသောအကုသိုလ်အကျိုးကကြောင်းဝင်ပြီးတော့အကျိုးပေးခြင်းနဲ့ပေးတယ်ဒီတော့တခါကမှာလူလောကမှာတွေးကြရတယ်ကြုံကြဟာငါဒီလောက်ကုသိုလ်ကောင်းမှုကိုလုံးနေတာကွာအကုသိုလ်ဖြစ်လိုက်တာငါဒီလောက်သာသနာတော်ကိုလှူဒါန်းနေတာ တရားနာတယ်တရားအားထုတ်တယ်လူဒန်းတယ်ဒါတော့မှဒီလိုအကုသိုလ်တရားတွေဝင်ရောက်ပြီးတော့သိစက်တယ်တော်ပြီငါဒီကနေ့ကစပြီးတော့လူလေးမလူတော်ဘူးတရားလေးမနာတော့ဘူးတရားလေးအမထုတ်တော့ဘူးဘာကုသိုလ်မှမလုပ်တော့ဘူးဆိုရင်အကုသိုလ်အတုံးခေပြတော့ဘူးကုသိုလ်မရှိရင်အကုသိုလ်ပေါ့တချို့လူတွေကကံကံကြီးအကျိုးတရားကိုကောင်းကောင်းနားမလည်သဘောမပေါက် သဘောမပေါက်နားမလည်တော့ရင်ကိုပြစ္ဆုတ်ပံမှာလှူထားတဲ့အကျိုးဟာကိုကောက်ကျိုးပေးလိမ့်မယ်လို့ထင်တယ်ပြစ္ဆုတ်ပံအခုချက်ချင်းမြန်ပေါက်မှာလှူထားတဲ့အလှူဒါနသီလဘာဝနာကုသိုလ်ကောင်းမှုတွေကောက်ကျိုးပေးမှာကပေးမှာသိရတယ်နောက်ဘဝအကုသိုလ်ကံရဲ့အကျိုးတရားကချက်ချင်းလန့်ငယ်ဘဝတစ်ခုကလာပြီးတော့အကျိုးပေးတယ်အတိတ်ဘဝကလာပြီးတော့အကျိုးပေးချက်ကနေစုံတော့ ကျေးဇူးဒီတော့သူကစိတ်မကောက်ဖြစ်ဒေါမနာတာဖြစ်အာငါဒီတော့လူတန်းထားတယ်ဖရာဒီတဲ့ကြောက်စောက်တယ်ကုသိုလ်ကောင်းမှုတွေလုပ်တယ်သီလစောက်တယ်ဝိပဿနာတရားပွားများငါလိုသူတော်ကောက်ပုဂ္ဂိုလ်တော်မှဒီတော့အလှူတန်းပေးနေတဲ့ပုဂ္ဂိုလ်တော်မှဒီလိုဖြစ်ရသလားဆိုပြီးစိတ်ကြီးမှမကျေနပ်မကြမ်းပါဘူးတော့ဘီလူတန်းတာလည်းအလကားပဲအဲ့ဒါမိစ္ဆာတိတိဖြစ်တော်တဲ့အလကားပဲ
အယုံကြည်မရှိတော့ဘူးဘိသတိတိဖြစ်တော့တယ်အဲ့ဒါသတိကမယ်ဘုရားဘာသာဒါကံကြောက်ကိုနားမလည်ဘူးအကျိုးပေးတဲ့ကံကမကောက်တဲ့ကံကလည်းမကောက်တာအကျိုးပေးပါပဲဘလောက်ကုသိုလ်လုံးလုံးကောက်တဲ့ကံကလည်းကောက်တာအကျိုးပေးပါပဲကဲသူမြသားကိုသတ်ဖြတ်ပြီးတော့ရုံးစမ်းနေတဲ့ပုံကိုကြည့်သူမြသားသတ်တယ်ချမ်းသာရတာပြောမနေတာတိုက်ကြီးတာကြီးနဲ့တကားတဲ့ကာကြီးနဲ့တားချမ်းသာလောက်တာအကုသိုလ်လုပ်ပေးအကုသိုလ်ကျုပ်ပေးတာအကုသိုလ်လုပ်ပေးဒါအကုသိုလ်ကျုပ်ပေးတာမဟုတ်ဘူးကုသိုလ်ကျုပ်ပေးတယ်သို့သောသူမြသားကိုသတ်တော့အဲ့သတ်တဲ့အကုသိုလ်ကျုပ်ကနောက်ဘဝတစ်ခုမှာကျုပ်ပေးမှာသိရဒါရောကုသိုလ်လုပ်တဲ့ကိုငါဟုတ်လားပြီတော်လားပြီအကုသိုလ်တွေကြည်လားပြီတော့မအောင်မင်းသားအတိတ်ဘဝကပြုတ်လုခဲ့တဲ့ကာသိစေလို့ရှိအကျိုးပေးမကောက်ကုသိုလ်လုပ်စေမှာအကုသိုလ်ဖြစ်လာကုသိုလ်လုပ်နေတဲ့စေမှာအကုသိုလ်ဖြစ်တာလည်းအများကြီးပဲအဲ့ဒါကြောင့်မလို့ခုနကပြောခဲ့တဲ့ကုသလောဓမ္မောအကုသလသာဓမ္မတာအာရမဏပစ္စည်းနာပစ္စည်းရောကုသိုလ်ကနေပြီးတော့အကုသိုလ်ကိုလေးလေးတန်းတန်းအာရုံမရဘူးဆိုလိုပါနောက်တစ်ခုအကုသလောဓမ္မောဗျာဒတာဓမ္မတာအာရမဏပစ္စည်းနာပစ္စည်းရောအကုသိုလ်တရားကအဗျာဒတရားတွေကိုတဲ့အာရုံမဖြစ်နေဘူးဒါတော့ဘုန်းကြီးတို့စာပေတိုက်ပြောမှာဆိုနားလည်ပါလေမဟုတ်ဘူးဒီတော့အဗျာဒဆိုတာဒီခုနပြောရုပ်တရားတို့ဝိပတ်တို့ကရိယာတို့အဗျာဒတရားတွေကိုလက်ဝေပတ်တော့ဘောเนาะအဲ့ဒါပဋ္ဌာန်းဒေသနာတို့ဤပညာဝါယသုံးချက်စုလို့ခေါ်ပါနောက်အဗျာဒကိုပြောပါမယ်အဗျာဒောဓမ္မောအဗျာဒတာဓမ္မတာအာရမဏပိအဓိပတိပစေနပစေယောအဗျာဒောဓမ္မောအဗျာဒဖြစ်ကုန်သောတရားတခုကအဗျာဒတာဓမ္မတာအဗျာဒဖြစ်ကုန်သောတရားတခုအားအဓိပတိပစေယနာအဓိပတိပစေဖြင့်ပစေယောဥပကာရကောကောင်းသောမသွေကျေးဇူးပြုတတ်ပါပေတော့ဤဘုနာဟန္တာပုဂ္ဂိုလ်အဟန္တာပုဂ္ဂိုလ်လေခန္ဓာ၅ပါးပဲအာဏာပုဂ္ဂိုလ်ခန္ဓာ၅ပါးတွင်ဝိပါကခန္ဓာအကျိုးဥပ္ပခန္ဓာလို့ခေါ်အာဏာပုဂ္ဂိုလ်ခန္ဓာသည်နောက်ဘဝတုန်းကအကြောင်းတရားကြောင့်ဒီဘဝမှာရုပ်ဝေဒနာသင်ညာသင်္ခါရဝိညာဉ်ခန္ဓာ၅ပါးဖြစ်တယ်ပုထုဇဉ်မှာလည်းနောက်ဘဝတုန်းကအဝိဇ္ဇာသင်္ခါရဆိုတဲ့အကြောင်းတရားကြောင့်ဒီဘဝမှာအကျိုးဝိညာဏရုပ်သလယနာပတ္တဝေဒနာဆိုတဲ့ခန္ဓာ၅ပါးအတူတူပဲအာနာပုဂ္ဂိုလ်လေခန္ဓာ၅ပါးသောတပံဝကတကအနာကအာနာတုတုပဲပုဒုဇဉ်သိကပုဂ္ဂိုလ်အတုတုပဲသို့သောအာနာပုဂ္ဂိုလ်များကြတော့သူတို့အရဟတဖို့ကိုရထားတဲ့အတွေ့အကြုံအရဟတဖို့ဆိုတဲ့တရားကိုသင်ကျင်တဲ့အခါမှာကုသိုလ်စိတ်နဲ့သင်ကျင်တာမဟုတ်ဘူးတဲ့ကရိယာစိတ်ဖြစ်ပြီးတော့သင်ကျင်တယ်လို့ဆိုပါကဲလက်ဝဲကြည့်တာအဲ့ဒီကရိယာစိတ်ဖြစ်ပြီးတော့စင်ကျင်တဲ့အတွက်ကြောင့်ဒီနေရာမှာဖို့စိတ်ဆိုတာကဝိပတ်စိတ်လို့ခေါ်အကျိုးတရားစိတ်စင်ကျင်တဲ့စိတ်ကရိယာကအဗျာဒကရိယာနဲ့အဗျာဒဝိပတ်ကိုလည်းပြတာတော့နောက်ဆုံးပုဂ္ဂိုလ်ဘုန်းကြီးပြောပါအာဟုသလောဓမ္မဥသလောဓမ္မောအဗျာဒသဓမ္မတာအဓိပတိပစ္စယနာပစ္စယောဒါလည်းပထမပုံစံအတူတူပါပဲနောက်ဆုံးပုဂ္ဂိုလ်အာဟုသလောဓမ္မောအဗျာဒတာဓမ္မတာအဓိပတိပစ္စယေနပစ္စယောအာဟုသလောဓမ္မောအကုသိုလ်ဖြစ်ကုန်သောတရားတစ်ခုကအဗျာဒတာဓမ္မတာအဗျာဒဖြစ်သောတရားတစ်ခုအားအဓိပတိပစ္စယေနအဓိပတိပစ္စယဖြင့်ပစ္စယောဥပကာရကောကောင်းဆုံးမသွေကျေးဇူးပြုကြပါပဲရောဤပြောလို့တဲ့တပ်ပါလူတယောက်မှာစကုပတာကြဆိုတဲ့မျက်လုံးအကြည်သောတာပတာကြဆိုတဲ့နာအကြည်ကာဏပတာကြဆိုနှာခေါင်းအကြည်ဇင်ဝပတာကြဆိုရှားကြည်ကာယပတာပတာကြဆိုကိုယ်ကြည်မျက်လုံးရဲ့နာရဲ့နှာခေါင်းရဲ့ကြားရဲ့ကိုယ်ရဲ့
kita ngaku. Adi mielung na nakau cia ku, ada biarata dia de. Biarata yang dia de ko. Poin lo di luda yang dia de bima de ma, di dia de sih. Biarata yang dia de. Miasi sih de, nasi de, nakau sih de, cahsi de, ku sih de, dah yang dia. Abiyagada, tu bapa malu dia. Amal si dia de dia le mau, pulau dia de dia le mau. Di dek. Adi abiyagada itu dia mianu cithi ma. Rupai unsur dia asin tenar de bo. Mianu cida de ma asin tenar de tabjai de be. Abila. Mianu cida de ma rupai unsur asin tenar do ye. Mialong ajida gale yudia be, yubaong sing gale yudia be, ada abjagata. Piyamido biyome no. Mialong ajida gale yudia be, abjagata dia no. Asing gale yudia be, ada abjagata dia be. Mialong ajida le yudia, asing gale yudia, abjagata nakube. Adi abjagata dia ga nebido, bago jizu biyome le. Sinking this thing, boy. My yard is a low passing. Eddie Mielon, a jidago, my yard is sick at low bar. Angam yellow and laddie. Angam, nanale, laddie. Nanakoli. Nashale, nagoli. Eddie Miesi, nanakosha, go, fly under the edda, low bar. My yard is saying that, sinking this thing, boy. อันเมียลงงานะงานะก็งาชะงากูลุตายะเดโลภะสิกะเอ้อน่ะอภิญญาตะสิกเมียลงนานะก็ชะกูก็เลยอภิญญาตะยกๆสิเมียลงนานะก็ชะกูอภิญญาตะยกๆอันนี้เมียลงโหตายะนิดแต่ดิสิกโลภะตนะเอ้อน่ะอภิญญาตะงาเมียลงละดิสุอภิญญาตะ งานะงานะก็งาชะงากูหละได้สู่อภิญญาตะอภิญญาตะขันธ์กูโลภะเนี่ยงาหละได้รู้ทีนี้တော့โลภะเนี่ยงาหละได้รู้ทีนี้တော့ไอ้อภิญญาตะยุติยะตัวโลภะแตกพี่တော့กุโลผิดตาหมอบดูเด้อภิญญาโตธรรมอกุตละตะธรรมะอกุตุผิดทีเตยะตัวกูดิโลนาทาတော့ยินงามาดากุโตผิดเนี่ยได้อภิญญาตะยุติยะด้วย อกุโตผิดเนี่ยได้บยาตะนันเตยะด้วยกุโตผิดเนี่ยบยาตะยุติยะด้วยอกุโตผิดเนี่ยนะสิทธิยะด้วยสัตว์อเจ้าอยู่อกุศลบ่กองโนวิภัมมิโตตะเจ็ดตะเจ็ดสติอะลาได้อะลาได้สิงจินให้ภิโตตะลงสุรุษิอะกุโตเตยะด้วยตูโปไตบาเดสุได้เจ้าเปล่าเยตะนายสิทธิ์ตบะตะเมเกยงงชุบยะสิ Amen.